ቤት ረዩም ወቀሮብ ነበርኩም ቴሌቪዝዮን ኤረትርያ ታብዕ ለህሌኩም ሓይሳም ወሓይሳት ሙታብላትና፣ አሰላሙ ዐለይኩም። ምን ኢለነትኔና እግል ዮም ምሴት ዱሉይ ለሀለ አክባር እንቀድምልኩም። አክባር ላቀረብልኩም መሐመድ ጅማ መሐመድ ዑመር አና። ካሰልፍ ለዐባይ ርእሱ። ርኢስ ፈደራልየት ጅምሁርየት ሶማል አስመረ አታ። ርኢስ ውዘራእ አቶብያ ዲብ ኤረትርያ ናይ ክልኤ ምዕል ዝያረት ወዳ። ፍንጌ ሜርሐት ኤረትርያ፣ አቶብያ ወሶማል ዲብ አስመረ ህዱግ ስላሲ ገብአ። ሓለት አምን ዒራቅ ምን ምዕል እት ምዕል እት ትትኬለም ገይስ ህሌት። ሕኩመት ሶርያ ዲብ አቅሊም እድልብ ህጁማታት አተላሌ ህሌት። እት አፍጋኒስታን ብቆት ጣኢረት ሳደፈት። ረኢስ ፈደራልየት ጅምሁርየት ሶማል መሐመድ ዐብዱላሂ መሐመድ ዲብ እጅትማዕ ሱላሲ ሜርሐት ኤረትርያ፣ አቶብያ ወሶማል እግል ልሻርክ ዮም 27 ጃንዋሪ ሰዓት 10 ቀደም አድህር አስመረ አተ። ረኢስ ኢሳያስ አፈወርቂ እት መከረይ ጥያራት አስመረ እብ ናይ ሕሽመት አሴራር ከበተዩ። ወዚር በሪድ እትሳላት ወቴክኖሎጂ አብዲ አሺር ሐሰን፣ ክምሰልሁመ ጌምያይ ሲያሰት ዕላቀት ካርጅየት ዶክተር ኑር ዲሬ ሕርሲ፣ ምስል ረኢስ መሐመድ ዐብዱላሂ መሐመድ ሕበር ማጽአም ህለው። ርኢስ ውዘራእ ፈደራልየት ዲሞቅራጥየት ጅምሁርየት አቶብያ ዶክተር አቢይ አሕመድ፣ ረኢስ ኢሳያስ አፈወርቂ እብ አሳስ ለወደየ እግል ዐዙመት ናይ ክልኤ አምዕል ዝያረት ሽቅል ወዴ ህለ። ርኢስ ውዘራእ አቢይ ማሌ ሰዓት 6 ምሴ አስመረ ዲብ አተ ዲኢን፣ ረኢስ ኢሳያስ አፈወርቂ ዲብ መከረይ ጥያራት አስመረ እብ ናይ ሕሽመት አሴራር ለተሌት ከብተ ወደ እግሉ። ርኢስ ኢሳያስ ወርኢስ ውዘራእ አቢይ ዲብ ቃዐት ሀገር ዲበ ወደዉ አወላይ ህድግ፣ ዕላቀት ኤረትርያ ወአቶብያ እግል ጠወሮት እብ ዓመት፣ እብ ክሱስለ ርኢስ ኢሳያስ ዲበ ሐልፈ ወርሕ ዲሰምበር ዲብ አዲስ አበበ ዝያረት ዲበ ሰጀለ ዲቡ ለሀድገው ዲቡ ጋራት እግል አርሐቦት ወዲብ ፈዓልየቱ በርናምጅ እግል ሰተቶት ህዬ እብ ፍንቱይ እተ ለተቀድር መጃላት ህድግ ወደው። ርኢስ ኢሳያስ ወርኢስ ውዘራእ አቢይ አሕመድ እት መቃብል እሊ፣ ምን ቃዐት ሀገር እንዴ ትበገሰው፣ እብ ሻሬዕ ሕርየት እንዴ ወደው፣ አስክ ሜዳን ሄለል ሰብተምበር እብ እገር ዶረው። ወዚር ድፋዕ ፈደራልየት ዲሞቅራጥየት ጅምሁርየት ኢትዮጵያ አሰይድ ለማ መገርሳ፣ ምስል ርኢስ ውዘራእ አቢይ አሕመድ ማጽእ ህለ። እተ መናሰበት፣ ከብቴ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ሓድራም ዐለው። ርኢስ ኢሳያስ አፈወርቂ ምን ዮም 25 እስክ ዮም 27 ዲሰምበር 2019 ዲብ አቶብያ ሕድ ለሸቢ ዝያረት ስጁል ክምሰል ዐለ ልትዘከር። ሜርሐት ኤረትርያ፣ አቶብያ ወሶማልያ፣ 27 ጃንዋሪ ዲብ አስመረ ሐቆለ ወደው ህዱግ ስላሲ ናይ ሕበር ሸርሕ አፍግረው። ርኢስ ኢሳያስ አፈወርቂ፣ ርኢስ ውዘራእ አቢይ አሕመድ ወርኢስ መሐመድ ዐብዱላሂ መሐመድ፣ እትለ ለዐዶም መትዓዋን ሱላሲ ወተጠውራት መንጠቀት ቀር አፍሪቅያ ህድግ ዋሴዕ ወደው። ሰልሲቶም ለሜርሐት ዲብ ወርሕ ሰብተምበር ሰነት 2018 ዲብ አስመረ ለፈረሙ ዲብ እትፋቅ መብደእ ሳብት ሐቆለ አከደው፣ እት ሄራር ፈዓልየቱ ወድወ ለህለው ጅህድ ጌመመው። ሰልሲቶም ለሜርሐት እንዴ አትለው፣ እት አግደ ወለተሐደደ አህዳፍ አደቀቦት ሰላም፣ ሰላም ወመስኩበት፣ ክምሰልሁመ አደቀቦት መጃላት እቅትሳድ፣ እጅትማዕየት ወዐማር እቱ ለረከዘ ናይ ሕበር ስታት ሽቁል 2020 እቱ ሳደቀው። እት መጃል አምን ህዬ፣ ሰልሲቶም ለሜርሐት እግለ ናይ ሕበር ፈርሀት ላቱ እርሃብ፣ ኢቃኑንያ ዐደዮት አስላሕ ወድ አዳም ወመከደራት እግል ጋብሆት ዓም ስታት ኤተነው። እቅትሳድ፣ እጅትማዕየት ወዐማር እበ ከስስ፣ ርኢስ ኢሳያስ አፈወርቂ፣ ርኢስ ውዘራእ አቢይ አሕመድ ወርኢስ መሐመድ ዐብዱላሂ መሐመድ ተውዕያት ዲብ ቅዋት በሸር ወአርዛቅ ጠቢዐት፣ ብናእ ጠወሮት ወመትሓባር ብንየት ተሕትየት፣ ክምሰልሁመ ጠወሮት መፍርያይ ናይ ከደማት ወመጃላት አውለውያት እግል ልትሀየቦም እት እትፋቅ አተው አው በጽሐው። እምበሊ፣ ፈተች ወሰብ ሽርከት ለወደው እት ናይ ሕበር ሕሽሞታት ወመሳሌሕ ለአተርገዘ ተዓውን ዲብ ለሐምዶ እግል አደቀቦቱ ለቦም ተንየት አከደው። ሰልሲቶም ለሜርሐት ዲብ ደንጎበ ንየት ገባይሎም እግል ትትዐወት ለልአደምዕ ተዓውን መንጠቀት ቀር አፍሪቅያ እግል አከዶት ለአመመት ሽርከት ምስል ሐው ሜርሐት ድወል እግል ሊደው ትፋህመው። ሰልሲቶም ለሜርሐት ቀደም እለ ዲብ ወሬሕ ሰብተምበር ሰነት 2018 ዲብ አስመራ፣ እት ወሬሕ ኖቨምበር 2018 ህዬ ዲብ ባህር ዳር ሕድ ለሸቢህ ህድግ ሱላሲ ክምሰል ሰርገለው ልትዘከር። ርኢስ ውዘራእ ፈደራልየት ዲሞቅራጥየት ጅምሁርየት ኢትዮጵያ ዶክተር አቢ አሕመድ፣ እብ ርኢስ ኢሳያስ አፈወርቂ ለወደየ እግል ዐዙመት ናይ ክልኤ አምዕል ዝያረት ሽቅል እንደ አትመማ፣ ዮም 27 ጃንዋሪ ማሲ ምድር አስክ ዐዱ ሳርሐ። ርኢስ ውዘራእ አቢ፣ ሳዐት 6 ምሴ ምን እድንያይ መከረይ ጥያራት አስመራ ዲብ በጥሐ ለቀድዩ፣ ርኢስ ኢሳያስ አፈወርቂ እብ ናይ ሕሽመት አሴራር ሳርሐዩ። እምበል እሊ ርኢስ ውዘራእ አቢ አሕመድ ዲብ እጅትማዕ ሱላሲ ሜርሐት ኤረትርያ፣ ኢትዮጵያ ወሶማል ሻረከ። ስካን መዲነት ሐጋዝ ዲብ አትሓያስ መንበሮሆም ዶር ዐቢ ለገዴ ለሀለ ከደማት እጅትማዕየት አተላላይ ደማን እግል ልርከብ ወለጠወር ተረቶም ክምሰል ለዐቢ ሸርሐው። ለስካን እግል ኤሪና ዲብ ሀበው ረአይ፣ መዓወናን ሸዐብ ወሕኩመት ልሰርገል ለዐለ ከደማት እጅትማዕየት እግለ እተ ሐልፈ ሲኒን ለዐለ እግሎም መጋድዕ እንደ አርሀ ረሀየት ክምሰል ከልቀ እግሎም ሐብረው። እቶም እብ ተውሳክ አንዋር ሸዋሬዕ አሳናይ እግል ልግበእ እግሉ፣ ዲብ ከርስ መዲነት ለሀለ ሕሊል ዐቢ ከረም ሐቆ መጽአት መሻክል ሰበት ከልቅ፣ ክብሪ እግል ልግበእ ድዩ፣ ከደማት ከህረበት እግል ልፍያሕ ወፋቱረት ከህረበት መትሐሳር እግል ልትሀየብ አትፋነው። ለዐለ መጋድዕ ማይ ሲቶ እግል ልርሄ እባ ገብእ ለሀለ ጅህድ ወለትነስአት ሙባደረት ገሌ ረሀየት ክምሰል ትረከበት ዲብ ለሐብሮ ለሀይበት ረአይ፣ ማይ ለአሳሰ ነዳፈት ድዋር እግል ተህሌ ለገብእ ለወራታት ዝያድ እግል ልተላሌ ትፋነው። ሰነት 1993 ተክጢጥ ለዳለ እግለ ሐጋት ምን ረውደት እስክ ካልአይት ደረጀት ለልትመደደ መዳርስ፣ ዕያደት፣ መካትብ፣ አጅህዘት ሕኩመት ወከደማት መዋሰላት ወመአሰሳት ሃይበት ከደማት ክምሰል ትበነ ዲበ ልትአመር። እት ምዴርየት ፈው እዳረት ደዋዬሕ ገዳም ለሐዜን ለትትረከብ መርከዝ ዓፍየት ስልኬ፣ ዲብ አድመኖት ዓፍየት ስካን እብ ዓመት ዲብ መርዒት ቀደም ወሐቆ ውላደት ህዬ እብ ፍንቱይ ዶር ዐቢ ለአገዴ ክምሰል ህሌት መትነፈዕ ሸርሐው። እቶም እግል ኤሪና ዲብ ሀበው ሐብሬ፣ ለመርከዝ ዓፍየት ፈህም ወፈዛዐት ምጅተማዕ ዲብ መጃል ዓፍየት እንደ ትወቀላ፣ ምን ዐዋዲ ዴራይ እግል ልትባልሖ ጅህድ ትሩድ ስርግል ክምሰል ህሌት ሐበረው። ፈህሞም ዲብ ዘበናይ ሕክምና ምን ወቅት ዲብ ወቅት ዲብ ዘይድ መጽእ ሰበት ሀለ፣ ዕልብ መትነፈዐትመ እብ መጆቡ ዘይድ ክምሰል ሀለ ለሀይበት ወድሐው። መስኡል ለመርከዝ ዓፍየት ሴድያይ ነርስ እብራሂም አሕመድ እብ ተረቱ፣ መጥመጦርለ ለልትሀየብ ከደማት ሕክምና ፈህም ምጅተማዕ ዲብ ዘበናይ ሕክምና እግል ወቀሎት፣ አስክ ዲብ ድዋራት ለረይም ለልትረከብ ተውዕያት ወመሓደራት ክምሰል ለሀይቦ አፍሀማ። እብ ሰበብ ኢመትከምካም ደጊት ብዝሓት ዐመሲ ዲብ አብያተን ክምሰል ለትፈረጀ፣ እሊ ህዬ ዲብ ክቡድ መሻክል ዓፍየት ክምሰል ከርየን ለአትፋቀደ ሴድያይ ነርስ እብራሂም አሕመድ፣ እሊ መሻክል እግል ባልሖት መትከምካም ደጊት ዝያድ እግል ልትከደም እግሉ አትፋቀደ። መርከዝ ዓፍየት ስልኬ እግል ስካን እዳረት ደዋዬሕ ገዳም ለሐዜን ወክምሰሌሁመ ከደማት ተህይብ። እት ሀይአት ዘሪእ ወንዋይ ኤረትርያ መስኡል መክዘን ከደማት ተክኒክ ገዲም ሙናድል ሜጀር ኢሳቅ እምባዬ ይግዛው እበ ሳደፈዩ ሕማም ዲብ ዮም 24 ጃንዋሪ ዲብ 73 ምን ዕምሩ አስተሽሀደ። እት ወርሕ ጃንዋሪ ሰነት 1975 ዲብ ቅዋይ ሸዕብያ ተሕሪር ኤረትርያ ለተሓበረ ገዲም ሙናድል ሜጀር ኢሳቅ፣ አስክ አምዕል ሕርየት ዲብ ለትፈናተ ውሕዳት ዴሽ ወሀይአት ተንዚም ሐቆ ሕርየት ምን ሰነት 1994 አስክ አምዕል እስትሽሃዱ ዲብ ለትፈናተ መስኡልያት እግል ሸዐቡ ወወጠኑ መሰባል ለከድመ ምሔርባይ ቱ። ገዲም ሙናድል ሜጀር ኢሳቅ እምባዬ በዐል ፈራዕ ወአብ ክልኤ ውላድ ቱ። ዓደት ቀብሩ ዲብ ዮም 25 ጃንዋሪ ዲብ መቃብር ምሔርበት ስነይ ተመት። ሀይአት ዘሪእ ወንዋይ ኤረትርያ እብ እስትሽሃድ ሜጀር ኢሳቅ እምባዬ ለአሰመየ ሐዘን ዲብ ሸሬሕ እግል ዓይለቱ፣ መሻቂቱ ወመሊሃሙ ኤማን ወሰብር ለሀበኩም ትብል። ሓይሳም ወሓይሳት ሙታብላትና ለእግሉ ታብዕ ለዐልኩም አክባር ዐድ ቱ። ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። መርሐባ ብኩም። ቅዋት አምን ዒራቅ ምን ወርሕ ኦክቶበር ናይ ሰነት 2019 ገብእ ለሀላ መዛህራት እግል ፈንጠሮት ዲብ ዮም 25 ወ26 ኦክቶበር ዲብ መዲነት በግዳድ ወብዕዳት ዐባይ መዳይን ሒለት ለተሓበራ ዲቡ ምስዳር ክምሰል ነስአት ምን ልውሕድ ኦሮ ነፈር ክምሰል ቀተለ ወዝያድ 100 አንፋር ክምሰል ተሓከረው ዔማታት አከደ። እብ አሳስ ቅዋት አምን ዒራቅ ለነስአወ ምስዳር እብ ዐስሮታት ለልትዐለበ መሴረት ዲብ ሐንቲ መራቀበት አትያም ህለው። እሊ ክእኒ ዲብ እንቱ፣ ዲብ ዮም 26 ያናይር እብ ሰፋረት አሜሪካ፣ ዲብሎማሲይን ድወል ሙዳጽሐ ወመአሰሳት ካርጅ ትርድት መራቀበት ለትገብእ ዲብ ድዋራት አልመንጠቀ አልከድራ ህጁማት ሮኬት ገብአ። እስክ እለ መስኡልየት ለረፍዐት ጀሀት ምንመ አለቡ፣ ሐምስ ህጁማት ሮኬት ገብእ ክምሰል ገብአ ለአሸረ ተቃሪር፣ ኦሮ ምነ ሮኬታት ዲብ ረአስ ሰፋረት አሜሪካ ክምሰል ወድቃ፣ ሰለስ አንፋር ናይለ ዔቅበት ሰፋረት ክምሰል ተሓከረው ወሳይል እዕላም ሸርሐ ዐለ። ሸዕብ ዒራቅ ናይ እቅትሳድ መሻክል ወፈሳድ እግል ጋብሆት ምስዳር ሻፍገት እግል ትትነሳእ ቀደም አርበዕ ወሬሕ ለአንበተው አሴራር ሰላም፣ እስትቅላል ወውሕደት ወጠኑ እግል ትትሐሸም ወድዮ ለሀላ መቃወመት፣ እብ ቅዋት አምን ገብእ ለሀለ ህጁማት ዝያድ 500 ነፈር ክምሰል ቀተለው ወበአማት ለልትዐለቦ ክምሰል ተሓከረው ልትፈቀድ። ርኢስ ውዘራእ ዓድል ዐብዱልመህዲ እብ ምራዱ ምን ሰልጠት እግል ልትከረ ጠለብ ምንመ ቀደመ፣ መሴረት ላኪን ሲያሰት ወእዳረት ለዐድ እብ ዓመት እግል ትትቀየር እንዴ ጠልበው፣ አስክ ሶት ሸዐብ ለአሰምዕ ርኢስ እት ሰልጠት መጽእ ወድዎ ለህለው አሴራር ሰላም እግል አተላልዎ ክምሰልቶም አከደው። እብሊ ሰበብ ህዬ፣ ዲብ ዒራቅ ክሉቅ ለህላ ረብሸት ሲያሰት እት መደት ሐጫር ፍታሕ እግል ልርከብ ክም ለህሌት ሰእየት ሰኒ ወአማን ድህርት ወሐዋኒት ክምሰልታ ተቃሪር ለአክዶ። ዴሽ ሕኩመት ሱርያ ዲብ ሐንቲ መራቀበት ቅዋት መትቃወመት ለሀለ አቅሊም እድሊብ እግል ጽብጠት ወድዮ ለሀለ ህጁማት ዲብ ልትደቀብ እተ መጽእ ዲብ ለሀለ ወክድ፣ እብ ዘብጥ ጣኢራት ሩስያ ለተላ ለወደው ህጁም ዐሳክር ዲብ እንክር ቅብለታይ ምውዳቅ ጸሓይ ናይለ አቅሊም ለሀለያ ስስ መዳይን እት ሐንቲ መራቀበቱ ክምሰል አተ ማሌ 26 የናይር ዲብ አፍገረዩ ሸርሕ አመረ። እሊ ስዕ ሰነት ዋዲ ለሀለ ደግሽ ለበዝሐ አርድ ባልስ ለሀላ ዴሽ ሕኩመት ሶርያ፣ ዲብ ፍንጌ ሩስያ ወትርክ እበ ለትበጽሐት እትፋቅየት እግል አቅሊም እድሊብ እግል ራቀቦት ወድዮ ለጸንሐ ህጁም እት ኩሩ መሕቆ ለጸንሐ ምን ሐዲስ እስትብዱይ ህለ። እትሊ ወክድ እሊ ህዬ፣ ዴሽ ሕኩመት ሶርያ ምነ አግደ መዐስከራት መትቃወመት ላተ መዲነት እድልብ፣ እንክር ግብለት ሐድ 33 ኪሎ ሜትር እንዴ ሬመት ለህሌት እስትራትጅየት መዲነት መራጥ አልኑዕማን ጽግዓም ክምሰል ሀለው ለአክዶ። መዲነት መራጥ አልኑዕማን እግል መዲነት ሐለብ ምስል ደመሽቅ ለለአትራክብ አግደ ከጥ ጽርግያ ለልሐልፍ እባ፣ ክምሰልተ ዴሽ ሕኩመት እግል ራቀቦተ ህጁማት እግል ለአትበግስ ክምሰልቱ ምን አዜ እሙር ህላ። እብሊ ዴሽ ሱርያ እት ብጉሱ ለሀለ ሐዲስ ህጁም፣ ብዝሕ ላጅኢን ሱርያ አስክ ትርክ እብ ሐዲስ እብ ለትወቀለት እግል አተላለ ክምሰል ቀስብ ለሐበረ ርኢስ ትርክ ረጀብ ጠይብ ኦርዶጋን፣ ዝያድ 400 አልፍ ላጅኢን ሐዳይስ ውላድ ሱርያ አስክ ዐዱ ክምሰል አተውም አተአመረ። እት ዮም 27 ጃንዋሪ ዲብ ምፍጋር ጸሓይ አፍጋኒስታን ጣኢረት ሰፈርያት እንዴ ወድቀት ክምሰል ደውሸሸት፣ ክሎም ለዐለው ዲያ ሙሳፍሪን ማይታም እግል ልግበኦ ክምሰል ቀድሮ እግል ሰብ መዝ ናይለ ዐድ እንዴ ዘክረየ ዔማታት አክባር ሸርሐየ። ለዝያድ 80 ነፈር ጽዕነት ለዐለት ቦይንግ 737-400 ለጅንሰ ጣኢራት ዲብ ናይ ከርስ ሰፈርያት ዲእንታ አስባቡ እበ ኢደላ ብቆት እት አቅሊም ቃዝኒ ዋድቀት ህሌት። ምናተ አስባብ ለበቆት መሻክል ፈኒ እግል ልግባእ ክምሰል ቀድር ወግም ልትሀየብ ህለ። እትሊ ወክድ እሊ ለፈሐ ክፋል አቅሊም ቃዝኒ ሐንተ መራቀበት ሐረከት ጣልባን ሰበት ህለ፣ እብ ክሱስ ለበቆት ለገብእ ሐብሬ እግል ትትረከብ ስዱድ ክምሰልቱመ ልትሸረሕ። እት አፍጋኒስታን እኪት ሓለት ጀው ወብዕድ ለአሰባቡ ብቆት እብ ወዲቅ ጣኢራት ብዝሓም አንፋር ክምሰል ፈኑመ ተቃሪር ለአክዶ። ሓይሳም ወሓይሳም ጠብለትና እግል ዮም ምሴት ዱሉይ ለዐለ አክባር እለ ታመ። ሰላመት ንትርኤ።